ແຮງງານຂະເໝນບໍ່ຍອມກັບບ້ານພີ່ນ້ອງ, ບໍ່ຍອມເມືອປະເທດຂອງຕົວເອງເນາະພີ່ນ້ອງເນາະ. ມັນເກີດຫຍັງຂຶ້ນພີ່ນ້ອງ? ເມື່ອໄດ້ຂ່າວວ່າທາງລັດຖະບານຂອງກຳປູເຈຍເນີ້ຍ ບັງຄັບໃຫ້ແຮງງານຄົນຂະເໝນເຮັດວຽກຢູ່ໃນປະເທດໄທເນີ້ຍ ໃຫ້ເມືອບ້ານໃຫ້ໝົດ, ເມືອເຮັດວຽກຢູ່ປະເທດກຳປູເຈຍ ເພິ່ນວ່າຊິເພີ່ມເງິນເດືອນໃຫ້. ແລ້ວທີນີ້ ຄົນກຳປູເຈຍ ຫຼືວ່າປະຊາຊົນກຳປູເຈຍຕອນນີ້ ຄົນທີ່ເຮັດວຽກຢູ່ໃນປະເທດໄທ ຮູ້ທັນແລ້ວ, ຈັບທັນແລ້ວ, ແບບວ່າຮູ້ເກມຂອງຜູ້ນຳທັນແລ້ວ. ບາງຄົນກໍຈົນອອກມາເວົ້າວ່າ ບໍ່ຢາກກັບພີ່ນ້ອງ, ຢູ່ປະເທດໄທເນີ້ຍ ມີເງິນໃຊ້, ມີງານເຮັດ, ມີເຂົ້າກິນ, ຊີວິດດີຂຶ້ນ. ຢູ່ໄປກໍເລີ່ມຜູກພັນກັບປະເທດໄທເນາະພີ່ນ້ອງ. ຈາກປາກແຮງງານຂອງກຳປູເຈຍເນາະພີ່ນ້ອງເນາະ. ກາບສະບາຍດີ, ສະຫວັດດີຄັບຜົມ ພໍ່ແມ່ພີ່ນ້ອງເໝິດສູ່ຜູ້ສູ່ຄົນເນາະພີ່ນ້ອງເນາະ. ມາພົບພໍ້ກັບວິນບ່າວລາວຄົນເກົ່າຄົນເດີມພີ່ນ້ອງ. ມື້ນີ້ກະບ່າວວິນມານຳສະເໜີເລື່ອງລາວແຮງງານຂະເໝນເນາະພີ່ນ້ອງເນາະ ທີ່ວ່າເຮັດວຽກຢູ່ໃນປະເທດໄທເນາະພີ່ນ້ອງເນາະ. ຊິໃຫ້ພໍ່ແມ່ພີ່ນ້ອງເຮົານີ້ໄດ້ຮັບຮູ້ນຳກັນ, ໃຫ້ພໍ່ແມ່ພີ່ນ້ອງເຮົານີ້ໄດ້ຮັບຟັງນຳກັນເນາະພີ່ນ້ອງເນາະ ວ່າເລື່ອງລາວມັນເປັນຈັ່ງໃດແດ່, ເປັນຫຍັງແຮງງານຂະເໝນ ແຮງງານກຳປູເຈຍເຮົານີ້ ຄືບໍ່ຍອມກັບປະເທດ, ຄືບໍ່ຍອມກັບບ້ານ ທັງໆທີ່ຢູ່ປະເທດເຈົ້າຂອງກະມີງານເຮັດເນາະ. ທາງລັດຖະບານ ຫຼືວ່າທາງກຳປູເຈຍກະລຽກຕົວ ເອີ້ນແຮງງານກຳປູເຈຍທີ່ເຮັດວຽກຢູ່ຝັ່ງໄທເນີ້ຍ ເມືອບ້ານດ່ວນເນາະພີ່ນ້ອງເນາະ. ເພິ່ນວ່າມີວຽກເພີ່ມເງິນເດືອນໃຫ້ເນາະ, ແຕ່ວ່າມັນເກີດຫຍັງຂຶ້ນພີ່ນ້ອງ? ແຮງງານຂະເໝນບໍ່ຍອມກັບບ້ານ, ບໍ່ຍອມກັບປະເທດ, ບໍ່ເຊື່ອວ່າປະເທດຂອງຕົວເອງນະ ຊິມີງານໃຫ້ຕົນເຮັດ, ຊິມີວຽກໃຫ້ເພິ່ນເຮັດ, ຊິມີງານໃຫ້ເຂົາເຈົ້າເຮັດພີ່ນ້ອງ. ເພິ່ນບໍ່ເຊື່ອພີ່ນ້ອງ, ເພາະວ່າທາງກຳປູເຈຍນະຕົວະພີ່ນ້ອງ, ທາງຜູ້ນຳເພິ່ນນະຕົວະ ຕົວະປະຊາຊົນຂອງຕົວເອງ, ຫຼອກລວງແບບວ່າໃຫ້ແຮງງານກຳປູເຈຍເນີ້ຍ ເຮັດວຽກຢູ່ໃນຝັ່ງໄທເນີ້ຍ ໃຫ້ເມືອບ້ານໃຫ້ໝົດ. ພີ່ນ້ອງຄິດເຫັນຈັ່ງໃດພີ່ນ້ອງ ໃນເລື່ອງລາວເລື່ອງນີ້ເນາະ, ສິ່ງທີ່ວ່າມັນເກີດຂຶ້ນໃນຕອນນີ້ເນາະພີ່ນ້ອງເນາະ. ຖ້າເປັນບ່າວວິນນະພີ່ນ້ອງນະ, ບ່າວວິນກະຊິບໍ່ກັບໄດ໋ພີ່ນ້ອງເອີຍ, ບໍ່ຍອມເມືອຄືກັນໄດ໋, ບໍ່ຍອມກັບປະເທດໄດ໋ພີ່ນ້ອງເອີຍ. ຖ້າຫາກວ່າເປັນບ່າວວິນນະ, ກັບໄປກະບໍ່ມີວຽກເຮັດ, ບໍ່ມີງານເຮັດພີ່ນ້ອງເອີຍ. ເຜີໆນີ້ບາງຄົນນີ້ມີພາລະຫຼາຍນີ້ ເປັນໜີ້ເປັນສິນ, ບາງຄົນກະບໍ່ມີເຂົ້າກິນຈັ່ງຊີ້ນະ, ລູກເຕົ້າກະເຕັມບ້ານເຕັມເຮືອນຈັ່ງຊີ້ນະ, ທຸກຍາກຂາດແຄນອີ່ຫຍັງນີ້ນະ, ບໍ່ມີເງິນໃຊ້, ບໍ່ມີເຂົ້າກິນ, ບາງຄົນກະກັບໄປກະສ່ຳຕາຍຊື່ເດ້ພີ່ນ້ອງເອີຍ. ສ່ຳວ່າເອົາຊີວິດຂອງຕົວເອງນີ້ໄປຕາຍໄປຖິ້ມຊື່ໆໄດ໋ພີ່ນ້ອງເອີຍ. ພໍຢູ່ຝັ່ງໄທພັດມີວຽກເຮັດ, ມີເງິນໃຊ້, ບາດນີ້ຊີວິດມີຄວາມສຸກ, ບາດນີ້ຢູ່ປະເທດໄທພັດ ຄົນໄທເພິ່ນກະຮັກ, ຄົນໄທເພິ່ນກະເມດຕາ. ບາດນີ້ຖ້າເຮົາເຮັດໂຕດີເນາະພີ່ນ້ອງເນາະ, ຄົນໄທເພິ່ນແບບນີ້ໄດ໋, ປະເທດໄທເພິ່ນເມດຕາເຮົາໄດ໋. ຖ້າວ່າເຮົາເມືອປະເທດຈັ່ງຊີ້ ວຽກກໍບໍ່ມີ, ເງິນໃຊ້ກໍບໍ່ມີ, ບໍ່ມີໃຜມາຊ່ອຍເຫຼືອເຈົ້າອີກນະ. ແລ້ວຜູ້ໃດຊິຢາກກັບເນາະພີ່ນ້ອງເນາະ. ແຕ່ວ່າເປັນບ່າວວິນນະ, ບ່າວວິນກໍບໍ່ກັບຄືກັນນະ. ສົມມຸດວ່າບ່າວວິນມີພາລະຊະ, ເປັນໜີ້ເປັນສິນຊະ 10,000 20,000 ບາດຈັ່ງຊີ້ນະ, ແລ້ວເມືອບ້ານຈັ່ງຊີ້ ບ່າວວິນຊິບໍ່ຕາຍບໍ່ພີ່ນ້ອງ? ສົມມຸດນະ, ບ່າວວິນຊິບໍ່ຕາຍບໍ່? ບໍ່ມີປັນຍາໃຊ້ໜີ້ເພິ່ນໃດ໋ພີ່ນ້ອງເອີຍ, ຕາຍທັງເປັນຄັກໆພີ່ນ້ອງເອີຍ, ອີ່ຫຼີພີ່ນ້ອງ. ອັນນີ້ຄືກັນລະນີ້, ບ່າວວິນກໍເຂົ້າໃຈນະພີ່ນ້ອງ, ເຂົ້າໃຈແຮງງານກຳປູເຈຍບາງກຸ່ມນະ, ທີ່ວ່າບາງກຸ່ມເພິ່ນກໍຕັ້ງໃຈຕັ້ງໜ້າທຳມາຫາກິນເນາະ, ຕັ້ງໃຈແບບວ່າທຳມາຫາກິນ, ເຮັດວຽກເຮັດງານ, ມີຈິດມີໃຈເນາະ, ບໍ່ໄດ້ຄິດຫຍັງມາກມາຍເນາະນ້ອງເນາະ, ແບບວ່າສຳນຶກບຸນຄຸນປະເທດໄທເນາະ. ບາງຄົນກໍແບບວ່າຊາບຊຶ້ງນ້ຳໃຈຄົນໄທ, ແບບວ່າຄົນໄທຈິດໃຈດີເນາະ. ບາງຄົນກະຮັກປະເທດໄທ ເພາະວ່າຢູ່ປະເທດໄທມາກະຫຼາຍປີຈັ່ງຊີ້ເນາະ ນ້ອງໆເນາະ. ບາງຄົນກະຢູ່ເປັນສິບໆປີ ບາງຄົນກະຢູ່ 20 ປີຈັ່ງຊີ້ ກະຄິດວ່າປະເທດໄທນີ້ເປັນປະເທດທີ່ຊ່ອຍເຫຼືອເຈົ້າຂອງ ຫຼືວ່າໃຫ້ຊີວິດໃໝ່ຂອງເຈົ້າຂອງເນາະ ໃຫ້ຊີວິດໃໝ່ຂອງແຮງງານກະວ່າໄດ້ເນາະ ນ້ອງເນາະ. ບາງຄົນກະບໍ່ຢາກກັບ ພີ່ນ້ອງເອີຍ ເພາະວ່າເຂົາເຄີຍຢູ່ແລ້ວປະເທດຂອງຕົວເອງອະ ຢູ່ໄປມັນກະບໍ່ພໍລ່ຳບໍ່ພໍລວຍ ແບບວ່າບໍ່ພໍຈະເລີນ ຊີວິດກະບໍ່ພໍດີຂຶ້ນຈັ່ງຊີ້ນະ. ພໍຢູ່ປະເທດໄທພັດມີທຸກສິ່ງທຸກຢ່າງ ພີ່ນ້ອງ ພີ່ນ້ອງຄິດເອົາ ພີ່ນ້ອງຄິດເບິ່ງນະ ພີ່ນ້ອງນະ. ເຮົາຢູ່ປະເທດໄທນີ້ ເຮົາມີກິນມີໃຊ້ນະ ພີ່ນ້ອງນະ. ເຖິງວ່າບໍ່ລ່ຳບໍ່ລວຍ ແຕ່ວ່າມັນເຮັດໃຫ້ຊີວິດຂອງເຮົານີ້ມັນດີຂຶ້ນ ດີຂຶ້ນກວ່າຢູ່ບ້ານຂອງເຮົາເອງອີກນະ ພີ່ນ້ອງນະ ອີ່ຫຼີພີ່ນ້ອງ. ອັນນີ້ກະໃຫ້ພີ່ນ້ອງ ຫຼືວ່າໃຫ້ແຮງງານກຳປູເຈຍເອົາໄປຄິດເບິ່ງນະ ພີ່ນ້ອງເນາະ. ບາງຄົນກະກັບໄປ ບາງຄົນກະຢ້ານ ບາງຄົນກະຖືກຕົວະຕົ້ມໄປ ບາງຄົນກະບໍ່ຮູ້ຈັກເກມຂອງຜູ້ນຳຂອງເພິ່ນເນາະ. ບາງຄົນກະກັບໄປເປັນໝື່ນ ເປັນພັນເນາະ ນ້ອງເນາະ ແຕ່ລະມື້. ບາງກຸ່ມກະແບບຮູ້ທັນ ຄິດໄດ້ກະບໍ່ຢາກກັບບ້ານ ບໍ່ຢາກກັບປະເທດຂອງຕົວເອງເນາະ. ກັບໄປມັນກະແບບວ່າບໍ່ມີຫຍັງດີຂຶ້ນຫັ້ນນະ ພີ່ນ້ອງ ແບບວ່າ ຄືເຮົາວ່າຫັ້ນແຫຼະ ວຽກງານກະບໍ່ມີຈັ່ງຊີ້ນະ ກັບໄປກະສ່ຳຕາຍຊື່ໆ ພາລູກພາເຕົ້າຫຼາຍຕາຍຊື່. ບາງຄົນກະມີລູກມີເຕົ້າຈັ່ງຊີ້ ກັບໄປກະຊິພາລູກພາເຕົ້າອົດເຂົ້າອົດນ້ຳຫັ້ນແຫຼະ ພີ່ນ້ອງ ເພາະວ່າຢູ່ບ້ານຂອງເພິ່ນນີ້ກະບໍ່ມີວຽກບໍ່ມີງານໃດ໋ ພີ່ນ້ອງເອີຍ. ອັນນີ້ກະເຫັນໃຈເພິ່ນຢູ່ນະ ພີ່ນ້ອງເນາະ ເຫັນໃຈແຮງງານກຳປູເຈຍຢູ່ບາງຄົນເນາະ ບາງກຸ່ມທີ່ເພິ່ນສູ້ໜ້າສູ້ຕາ ແບບວ່າປັກຫຼັກປັກໃຈ ແບບທຳມາຫາກິນໃນປະເທດໄທເນາະ. ບາງກຸ່ມກະສ້າງຄວາມວຸ່ນວາຍເນາະ ອັນນີ້ເຮົາຊິບໍ່ເໝົາລວມກັນເນາະ ເນາະ. ບາງຄົນກະສ້າງຄວາມວຸ່ນວາຍ ບາງຄົນກະສ້າງຄວາມເດືອດຮ້ອນ ບາງຄົນກະແບບວ່າອອກມາເຮັດໃສ່ຄົນໄທແບບນັ້ນແບບນີ້ເນາະ ເນາະ. ຈິດໃຈແບບວ່າບໍ່ສຳນຶກ ບໍ່ສຳນຶກບຸນຄຸນເນາະ ແບບວ່າເປັນຄົນທີ່ແບບວ່ານິໄສແຍ່ເນາະ ກະວ່າໄດ້ເນາະ ເນາະ. ເປັນຄົນນິໄສແບບວ່າກັດໄດ້ທຸກເມື່ອຫັ້ນນະ ນິໄສບາງກຸ່ມເນາະ ແຮງງານກຳປູເຈຍບາງກຸ່ມເນາະ ທີ່ອອກມາເຮັດໃສ່ຄົນໄທເນາະ ເນາະ. ອັນນີ້ກະບໍ່ຄວນເດີ ພີ່ນ້ອງ ບໍ່ຄວນເຮັດໃສ່ເພິ່ນເດີ ເພາະວ່າເຮົາຢູ່ປະເທດເພິ່ນ ບ້ານເພິ່ນນີ້ ເຮົາຕ້ອງເຄົາລົບ ແລະ ກົດໝາຍຂອງຄົນໄທໃດ໋. ໃຫ້ຄິດຊິວ່າປະເທດໄທເນີ້ຍ ຊ່ອຍເຫຼືອເຮົານະ ຈົນໄດ້ດັບໄດ້ດີນະ ບາງຄົນນະ ຈົນໄດ້ລົດໄດ້ລາງນະ ທຸກຄົນນະ ປົດໜີ້ປົດສິນ ເຮັດບ້ານເຮັດຊ່ອງ ຊື້ທີ່ຊື້ດິນໄວ້ ເປັນກຳ ເປັນສົມບັດຂອງຕົວເອງຈົນໄດ້ນະ. ຈາກທີ່ວ່າບາງຄົນນະ ບໍ່ເຄີຍໄດ້ຫຍັງ ຢູ່ບ້ານຂອງຕົວເອງ ບໍ່ເຄີຍໄດ້ຫຍັງ ບໍ່ເຄີຍໄດ້ຈັບເງິນຫຼາຍ ບໍ່ເຄີຍໄດ້ທີ່ດິນ ບໍ່ເຄີຍໄດ້ເຮືອນ ພໍມາຮອດປະເທດໄທປຶບ ຊີວິດປ່ຽນເນາະ ພີ່ນ້ອງເນາະ. ບາງຄົນນະ ຕັ້ງໃຈທຳມາຫາກິນໃນປະເທດໄທ ເກັບເງິນໃນປະເທດໄທ ເຮັດວຽກໃນປະເທດໄທ ເກັບເງິນ ຈົນໄດ້ບ້ານ ຈົນໄດ້ທີ່ດິນ ຈົນໄດ້ລົດ ຈົນໄດ້ທຸກສິ່ງທຸກຢ່າງ ສິ່ງທີ່ຕົວເອງຕ້ອງການ ສິ່ງທີ່ຕົວເອງບໍ່ເຄີຍໄດ້. ພໍມາຢູ່ປະເທດໄທບັດ ຊີວິດດີຂຶ້ນຈັ່ງຊີ້ ໃຜຊິຢາກກັບບ້ານ ໃຜຊິຢາກກັບປະເທດຂອງຕົວເອງເນາະ ພີ່ນ້ອງເນາະ. ກັບໄປກະພໍສ່ຳນັ້ນ ເງິນເດືອນກະບໍ່ພໍ ບໍ່ຮອດໝື່ນຈັ່ງຊີ້ ກັບບ້ານນະ ເງິນເດືອນກະພັນສອງພັນບາດຈັ່ງຊີ້ ຕີເປັນເງິນໄທກະ ມັນກະຊິບໍ່ພໍລ່ຳບໍ່ພໍລວຍເດ້ ພີ່ນ້ອງເອີຍ ກັບໄປຈັ່ງຊັ້ນ. ພໍຢູ່ປະເທດໄທພັດເງິນເດືອນແຕກຕ່າງກັນກັບປະເທດຂອງຕົວເອງ. ຢູ່ປະເທດໄທເງິນເດືອນຂັ້ນຕ່ຳກະ ຕີຕ່ຳເລີຍກະ 12,000 13,000 ແຫຼະ 14,000 15,000 ຂະຫຍັນແດ່ກະໄດ້ ປີໄດ້ພີ່ນ້ອງ ເງິນເດືອນປະເທດໄທ. ແຕ່ວ່າຢູ່ບ້ານຂອງຕົວເອງກະເງິນເດືອນບໍ່ຮອດ 2,000 ບາດຈັ່ງຊີ້ນະ 3,000 ສູງສຸດກະ 3,000 ຊະ. ແລ້ວມື້ໃດຊິເຮັດໃຫ້ຊີວິດຂອງເຈົ້າດີຂຶ້ນ? ນີ້ແຫຼະສາເຫດຂອງຄົນກຳປູເຈຍ ຫຼືວ່າແຮງງານກຳປູເຈຍ ບາງກຸ່ມເນາະ ບໍ່ຢາກກັບບ້ານ ບໍ່ຢາກເມືອບ້ານ ກະເພາະວ່າເລື່ອງລາວມັນເປັນຈັ່ງຊີ້ແຫຼະພີ່ນ້ອງ. ເພາະວ່າທີ່ຜ່ານມາເຂົາກະເຄີຍເຮັດງານໃນກຳປູເຈຍຄືກັນເນາະ ວ່າຊີວິດມັນບໍ່ດີຂຶ້ນ ກະຍ້ອນວ່າຊີວິດບໍ່ດີຂຶ້ນ ແລະ ເຮັດວຽກໃນປະເທດເຈົ້າຂອງ ແລ້ວຊີວິດມັນບໍ່ດີຂຶ້ນ ກະເລີຍຍ້າຍມາຢູ່ປະເທດໄທ ຫາອາຊີບ ຫຼືວ່າຫາເປົ້າໝາຍ ຫາອະນາຄົດຂອງຕົວເອງ ມາຢູ່ໃນປະເທດໄທ ພາມອງເຫັນອະນາຄົດ ບັດນີ້ເງິນເດືອນຫຼາຍ ເງິນເດືອນໝື່ນກວ່າບາດ ແຕກຕ່າງກັນກັບຢູ່ບ້ານຂອງເຈົ້າຂອງເນາະ ພີ່ນ້ອງເນາະ. ໂອເຄນະຄັບພີ່ນ້ອງ ຄລິບນີ້ກະແຮງງານກຳປູເຈຍບໍ່ຍອມກັບບ້ານ ຍັງໄງກໍໄມ່ ໄມ່ຍອມກັບປະເທດຂອງຕົວເອງນະຄັບ ສຳລັບແຮງງານກຳປູເຈຍ ຍັງໄງກໍຂໍຢູ່ທຳມາຫາກິນຢູ່ໃນປະເທດໄທນະຄັບ. ຄົນໄທຈະວ່າຍັງໄງນະຄັບ ຈະໃຫ້ໂອກາດແຮງງານກຳປູເຈຍຫຼືໄມ່? ຄົນໄທວ່າໄງເນາະ? ທຸກຄົນກໍຄິດເຫັນຍັງໄງກໍຄອມເມັນເຂົ້າມາໃນຊ່ອງວິນເບົາລາວນະຄັບ. ສຳລັບຄລິບນີ້ກໍຂໍຝາກທຸກຄົນກົດໄລ ກົດແຊ ກົດຕິດຕາມ ກົດກະດິ່ງເປັນການແຈ້ງເຕືອນຊ່ອງວິນເບົາລາວດ້ວຍນະຄັບ. ສະຫວັດດີຄັບຜົມ.